ตรองโตยาชาวเสชิคุปยาโตละซังงายเนเบกุไดเบกุมิโยอุตตามโยติชามิเมเจ้าในด้วยในตริปทานลุจิญญังจุโกอัตถุขานิจะกงโตโยกีบ้องตรอกองโนอาตมะดานะอเมตตาดานะอเนอาภิเษกเปหลุโคจะอติ กงบะตุฑันตยามะมานะเมลีปิฏฐิโรเปธะเตตยากังสิงะโมปောက်ลีเมสุปองอาอะเตยะเตโมปောက်ลีเมสุปองอาโลอะมีเปธะเตตยาเจตนาโรเมกุมาวะเมนิทาปุญญะตะนัมมันทังอากะเมตติติอุระเบ็งโตนิปาเตนะอุระกงโบปิปุระติธีโรปุระติปุญญะตะท้อกันท้อกันปิอาสีนัง เบกวยานโนเมอโอชินทาโรมันดันเตเตกวยกวยงาปิゅไลยะเดก้าวหมู่กะเลภิญเตเตกวยกวยงาปิゅไลยะเดก้าวหมู่กะเลภิญนาอากะเมตติอโจจีมาสวามะยะละตะอิติอิโตตวยปิโดปุญญาตา ทานะติลาภาวนาโลขอเดกุโลก้าวหมู่ปารมีโมเยโมบ่าวอสุเยอปอไนมาวะเมญิทาอเมไม่เมยฤอะเทมะเตไลยาอุฑันเบ็งโตนิพพานนาโมเยโมบ่าวตะบ่าวป่าวคันจะพันมะทะภิญอุฑะกงบ่อปิยาวินโอจีโตแลเว ปุเรติยะทัตตะเนเนไนมุขะเมตวยปิเลยะยะลิตะเกโตเอวันตัตถะปะมาทายุติอะตุธีโรอติอะเลมาญัญปัญญาเนก้องสวาเมียวเมตุรอเซนิทอกันทอกันปิมัจจีมัจเจเนเงโตก้าวหมู่ลีโกเวเลยัน อาสีนันอาสีนันโตนิยะมัมมังอาสีนันอาสีนันโตนิยะมัมมังอตันตังภิญภัมมังโจโกอัธุไนเกติสิโตปุญญาตากุโสก้าวปารมีโมเยโมปอกอสุภิญปุเรติมุขะเมตวยปิสงโภหมอกเปลี่ยนเลียนล้วยจะยะบาปิติโล เบกวาบุญโญชาวสุอ๋อลันตุဖြစ်တော်မူသောဘုရားရှင်ကိုရောမြတ်ကဩဇာကရုဏာရှိသာမေတ္တာအဖြင့်မိန်ကြားတော်မူလိုက်ပါပေတည်းကုံဘတုဒ္ဓမှာမြတ်စွာဘုရားရှင်ကိုရောမြတ်ကဒါနသီလဘဝနာကုသိုလ်ကောင်းမှု၃မျိုးကို โอยีโมบ่าวเนี่ยឧបมาเป้တယ်ခန္ဓာကိုယ်ကြီးကိုတော့โอเนี่ยឧបมาเป้တယ်ခန္ဓာကိုယ်ကြီးကိုဘာနဲ့ឧបมาเป้ခန္ဓာကိုယ်ကြီးကโอเนี่ยดูတယ်ဒါနသီလဘဝနာကုသိုလ်ကောင်းမှုတွေကမူရေမိုးပေါ့တင်နေดูတယ်ယောဂီတို့ကတရားရှုမှတ်နေတယ်တရားရှုမှတ်နေတဲ့အခါကျတော့ဒီ၅မိနစ်10မိနစ်ဟာဘာဖြစ်မှာလဲ ဒီလိုကုသိုလ်ကောင်းမှုကိုအထင်မသေးနဲ့တဲ့ငါးမိနစ်ဆယ်မိနစ်မှလည်းငါးမိနစ်ဆယ်မိနစ်ကုသိုလ်ရသလားမရဘူးလားကုသိုလ်ကောင်းမှုကိုသေးပေမဲ့လို့အထင်မသေးနဲ့တဲ့တစက်မိတ်เจ้าမှာခန္ဓာတဲ့ရေအိုးကြီးဟာဘိန်းတို့ပြေးတာမိုးရွာတဲ့ကောင်းငင်ကိုမော့ကြည့်လိုက်မိုးပေါက်လေးတွေကသေးသေးလေးတွေတခါတည်းကြလာတဲ့အခါကျတော့တစက်မိတ်เจ้าအောက်မှာအကုန်လုံးစုပြုံပြီးတော့ကြလာတဲ့အခါကျတော့ရေစီး
โยคีเปตวาตะโลเวเดกุตุกาวุลุเตเนยามาเลเวอุทุทะภิญโยคีโลกุโลเตยาชุมันนี่เดอะคามาเลเวงามะเนยะงามะเนมะสวยมะเนยะสวยมะเนมะนายุเวยะนายุเวมะตะนายิยะตะนายิมะอัมมะเนโยคีเนโยคีเนอัมมะเนตะคาเรติโลตวาเนยามาโอ้ดิเฉยมะมะเตวาอูดิเฉยเนาะมะไลออมเม7 มินิทมาลุบาเพียงโอ้7 มินิทเราတော့မမနေတော့ပါဘူးတဏှာကြီးမမထိုင်နိုင်ပဲနဲ့ဒီလိုမလုပ်နေတဲ့ဘုရားရှင်ကိုရောမြတ်ကခန္ဓာကိုယ်ကြီးဦးကြီးထဲမှာပါရမီနဲ့တူတယ်ဒါနတိလပါရမီနဲ့တူတယ်မိုးရီမိုးပေါင်းတွေကိုရအောင်ခံသေးတဲ့တမင်းဒါနတိလဘာဝနာတို့ဒီမိုးရီမိုးပေါင်းနဲ့တူတယ်ခန္ဓာကိုယ်ဒီရေဦးနဲ့တူတယ်ခန္ဓာကိုယ်ပါနဲ့တူ ဒီနေရာမှာဘုရားရှင်ကိုရောမြတ်ကရေအိုးကြီးလေးလုံးကိုပမာထားလို့ခေါ်တော်မူတဲ့တရားကုံပသုတ်တံပသုတ်တံနဲ့လဲရှင်သားတို့တဲ့လောကကြီးထဲမှာရေအိုးကြီးတွေနဲ့တူတဲ့လူ၄မျိုးရှိတယ်နံပါတ်၁ရေအိုးကတော့ပြေသတ္တေရေတွေပြေလူပြေခြင်းရှံလူရှံခြင်းဖြစ်နေတယ် ရေအိုးရဲ့လေဘင်းဝါကိုရေတွေရောက်နေပြီးတော့နောက်ထပ်တစ်ခွက်လောက်တစ်ဖလားလောက်လေးလောင်းလိုက်ယုံနေတယ်ကိုရေတွေရှံကြလာမဲ့ရေအိုးကြီးကတလုံးအဲ့ဒီရေအိုးကြီးဟာသူ့ကိုကြည့်လိုက်လို့ရှိရင်လေစိန်ဆိုးနေတာပဲရေအိုးဟာပြီးတဲ့အခါကျတော့ပဲသူ့ထဲကရေကိုခတ်တောင်လိုက်တဲ့အခါမှာရင်ထဲကိုအေးမြပြီးတော့သွားစေတယ် စိမ့်ဆိုအေးမြပြီးတော့နေတယ်ရေအိုးကြီးကတစ်ခွက်တစ်ဖလားလောက်လောင်းယုံနေပြေရှံသွားမဲ့ရေအိုးကတလုံးနောက်တခါဒုတိယရေအိုးကြပြန်တော့ရေအိုးရဲ့၃ချိုး၂ချိုးပဲရေရှိတယ်တဲ့ဘယ်လောက်ရှိတယ်တဲ့၃ချိုး၂ချိုးပဲရှိတယ်ဆိုတော့တစ်ခွက်တစ်ဖလားလောင်းယုံနေတော့မရတော့ဘူးသူကဘုံနဲ့ဆွဲပြီးတော့လောင်းရမယ်လက္ခဏာဖြစ်နေတယ် ဒီအိုးရဲ့၃ချိုး၂ချိုးပဲရေရှိတယ်တချိုးကရေလိုးနေတယ်တစ်ခွက်တစ်ဖလားလောင်းယုံတဲ့သူကမပြည့်ဘူးမရှန်နိုင်ဘူးပထမရေအိုးထဲကိုပို့ပြီးတော့ရေလောင်းမှပြည့်မဲ့အိုးကတအိုးနောက်တခါဘုရားရှင်ကိုရောမြတ်ကရှင်သားတို့တတ္တယရေအိုးကတော့ရေအိုးရဲ့၃မုံပုံရင်တပုံပဲရှိတယ်၃မုံပုံရင် 3မျိုးတချိုးပဲရှိတယ်3မျိုးတချိုးပဲရှိတော့ရေအိုးဖင်သားမှာကနေတာရေရအပေါ်ပိုင်းတွေကလည်း6ခန်းပြီးတော့နေတာအောက်ပိုင်းတွေပဲရေဆိုးနေတာအဲ့ဒီရေအိုးကတတ္တယရေအိုးလို့ခေါ်တယ်သူကဒုတိယရေအိုးနဲ့ဆိုင်ရေကို9ဘုံးလောက်တော့လင်းက6ဖလားလောက်သူလောင်းမှသူပြည့်မဲ့အိုးဖြစ်နေတယ် နောက်တခါနံပါတ်၄စတုထာရေအိုးကြတော့ရေတစက်မှမရှိဘူးတဲ့ရေမရှိတာကြာပြီအိုးကြီးရေအိုးထဲမှာရေမရှိတာကြတော့ဒီအိုးပဲနဲ့ဖြစ်တယ်6ခန်းပြီးတော့နေတယ်အဲ့6ခန်းပြီးတော့နေတဲ့ရေထဲကိုတောက်ရေကွက်လေးနဲ့တစ်ခွက်လောက်လောင်းထည့်ကြည့်ပါလားချက်ချက်အိုးကနေစုပ်ယူသွားတာအစိုးရရဖို့မပြောနဲ့ရေကိုမရှိဘူးအိုးကပြန်စုပ်သွားလို့ โอ้เเม่ยีล้มว่าไม่ရှိတဲ့ยีโอ้ဟာတော်တော်များများလောင်းရှူမှဘုံနဲ့ခတ်ပြီးတော့လောင်းမှဒီยีโอ้ဟာပြည့်စံလာမယ်အဲ့ဒီလိုဘုရားရှင်ကိုရောမြတ်ကยีโอ้၄မျိုးကိုပေးတတ်တယ်ဥပမာပေးထားတာยีโอ้ဘယ်နှမျိုးလဲဆိုလိုက်ပေါ့၄မျိုးโอ้အသွင်ပမာတင်မြတ်ရှင်ဟောခဲ့တာ4မျိုးအိုးအသွင်ပမာတင်မြတ်ရှင်ဟောခဲ့တာ4မျိုးအိုးအသွင်ပမာတင်မြတ်ရှင်ဟောခဲ့တာဆိုကြည့်ပါ
ကုံဘတုတ္တမှာအိုလီမျိုးတဲ့မြတ်စွာဘုရားကပထမရေဩကတော့ပြည့်လူပြည့်ခင်တခွက်လောက်တစ်ဖက်လားလောက်လောင်းလိုက်ရုံနဲ့ရှံကြသွားတဲ့အိုတဲ့ဆိုကြည့်ပါပြည့်လူပြည့်ခင်အိုဧသွင်တိမြင်တဲ့အိုပါပြည့်လူပြည့်ခင်အိုဧသွင်တိမြင်တဲ့အိုပါ သုံးချိုးနှစ်ချိုးပါတိအိုတမျိုးမလိုက်ပါသုံးချိုးနှစ်ချိုးပါတိအိုတမျိုးမလိုက်ပါသုံးချိုးနှစ်ချိုးပါတိအိုတမျိုးမလိုက်ပါအိုနှလုံးရပါပြီတလုံးကသုံးချိုးနှစ်ချိုးရှိတယ်တချိုးပဲလိုတယ်ကြီးက သုံးလေးဖလားလောက်လောက်လိုက်ဒီဟိုကြီးရှံကြသွားပြီတဲ့နောက်တခါပြည့်တတ်ရေ၃ချိုးချိုးထားတာတချိုးပဲပါတဲ့ရေအိုးတဲ့ဆိုလိုက်ပါတချိုးပါတာရေအိုးမှာမှတ်ပါတအိုးပါတချိုးပါတာရေအိုးမှာမှတ်ပါတအိုးပါအော် နောက်ရေအိုးကတော့ရေလုံးဝမရှိဘဲနဲ့ခန်းချောင်းနေတဲ့ရေအိုးတလုံးဆိုလိုက်ပါလုံးဝခန်းချောင်းရေတွေပြမလောက်တအိုးပါလုံးဝခန်းချောင်းရေတွေပြမလောက်တအိုးပါအိုလေးမျိုး အဲဒီတိုင်းမှာရှင်သားတို့မင်းတို့ရဲ့ခန္ဓာကိုယ်ကြီးကလည်းပဲအဲ့ဒီအိုးတွေနဲ့တူတယ်အဲ့တော့ကိုယ်ကဘယ်အိုးထဲမှာပါတယ်ဆိုတာဘယ်သူမှမသိရဘူးတဲ့တမင်းလို့ရှိရင်အဲ့ဒီအိုးလေးမျိုးကိုဘုန်းကြီးတို့ပြည့်တာပေါင်းတော်ကောင်းတို့သဘောပေါက်သွားပြီဆိုလို့ရှိရင်နံပါတ်1အိုးနဲ့တူတဲ့ပုဂ္ဂိုလ်တွေကဘယ်လိုပုဂ္ဂိုလ်မျိုးလို့ဆိုရင်ဩဃာတိတင်ညူပုဂ္ဂိုလ် ဆာလိုပြောတော့ဩဃာတိတင်ညူဘာတယ်လဲပြောကြည့်ပါဩဃာတိတင်ညူပုဂ္ဂိုလ်ဆိုတာပရမရေအိုးကြီးနဲ့တူတယ်မြတ်စွာဘုရားရှင်ကိုရောမြတ်ကတော်၎င်းယဟန္တာတပါးပါးကတော်၎င်းအဲ့ဒီဩဃာတိတင်ညူပုဂ္ဂိုလ်မျိုးကိုဂါထာလေးတကားထားလောက်အကျဉ်းလေးဟောလိုက်တာနဲ့အရှိကြီးမဟုတ်ဘူးဂါထာလေးတပုတ်သေး ခါကျတပိုက်ပဲဟောလိုက်ရတယ်ဂါထာလေးတပုတ်လေးတပိုက်လေးဟောလိုက်တာနဲ့အကျဉ်းလေးဟောလိုက်တာနဲ့သစ္စာလေးပါးတရားကိုထိုးထွင်းသိမြင်ပြီးတော့သောတာပန်သက္ကရာကအနာဂါယဟန္တာဖြစ်သွားတာတဲ့အဲ့ဒီပုဂ္ဂိုလ်မျိုးကိုဩဃာတိတင်ညူပုဂ္ဂိုလ်ပရမယေအိုးကြီးနဲ့တူတယ်တဲ့ပြည့်လို့ပြည့်ခင်ဖြစ်နေတာပါရမီမျိုးစေ့တွေကပြည့်ထားပြီးသားပါရမီကြီးတွေလောင်းထည့်ထားတာပြည့်ခံနေပြီးအိုးကြီးက အဲ့ဒါတစ်ခွက်လောက်တစ်ဖက်လောက်လောင်းကုန်တဲ့ကိုတခါနဲ့ရှံကိုကြသွားတာအခုဘုန်းကြီးတို့ဝေဝေသားမကြီးပါနဲ့ဝိသခာเจ้าမကြီးကိုကြည့်လိုက်ဝိသခာเจ้าမကြီးဟာခொနှစ်သမီးဘယ်နှစ်သမီးလဲမြတ်စွာဘုရားရှင်ကိုရောမြတ်ဝိသခာတို့နေတဲ့တာကိတမျိုးကိုဘုရားရှင်ကိုရောမြတ်ကြွားတော်မူလာတယ်ဆိုတဲ့တဲ့င်းကို ဝိဒါခာရဲ့အဖေတနင်္သရာတထေးကြီးကကြားတဲ့အခါကျတော့ကိုင်းဝိဒါခာခொနှစ်သမီးလေးရှိသေးတယ်မြတ်စွာဘုရားတာကိတကြွသွားတော့အဲ့ဒါသူ့သမီးနဲ့နောက်ကအမျိုးသမီး900ကိုမြတ်စွာဘုရားကိုကြိုရအောင်ဆိုပြီးတော့ဒီခொနှစ်သမီးလေးတွေကိုအကုန်လုံးတန်းစီပြီးတော့တထေးကြီးကပန်းအိုးလေးတွေ ကောင်းမွန်မှာတင်ပြီးတော့ဟဲ့မြတ်စွာဘုရားကြွလာတဲ့ပန်းအိုးနဲ့ကြိုကြဆိုပြီးတော့အဲ့ဒါဝိသခါတို့ပန်းအိုးလေးတွေနဲ့ကလေးတွေရှိရတန်းစီပြီးတော့ဗောလေခொနှစ်ရွယ်တူတူတက်တူရွယ်တူခொနှစ်ရွယ်ကလေးတွေတန်းစီပြီးတော့အဲ့ဒါရှေ့ရနေပြီးတော့ကြိုကြလာမြတ်စွာဘုရားကြွလာတာကိတ္တမျိုးလည်းကောင်းမန်းတဲ့ကြီးမှာအဲ့ဒီကလေးတွေရှင်းနာထိုင်ပန်းအိုးတွေချဖခင်ကြိုးစိုးကြဖခင်ပူဇော်ကြဆ
Abamada nami yandi yebamada yatamada bibita behora. Tali hora. A cup yo de laujada, balaujada, que bang, hamani daujada. Abamado amadam baram bamado, mizuno baram, abamada nami yandi yebamada yatamada, with that and thought about it. Doare, que balaumia no suraja. Miamabo, parami, moye, mobile de sulara, with a caro, di parami, apsilara, vieda, gavata, pinjar, malaujar, edel. E sulara, moye, mobile, dakare, dana, suari, dila, suari, vipadana, suari, tayo, vino, vieda, gopoji, georgina, tu vipadana, logo, timadine, vipadana, lozo, aguda, yogi, do, dojo, yoye, moye, mobile, parami, mu, parami, moye, sulida. A good with our carogi. People are woman, I would touch in the car and thought of my dears. I overall call it, but I also allude to Badami music, Badami Moye, Moboga, to suit Havida. The Quadabala, Lola, you letting all the carady, Oji, Shanja, Dora, Ria, Shadora. Let that the Chowyara will sugelo, Babegalo Yara. A sugelo Yala, the Yogi do Lego, the Amade, to that Sunida, Balonida. They are my goodore, Alahada, Alaga, Tabido, Popito Lara, Mohu, the goodo, Kamusuna, Konoga, Jedo, Pama, Libido, Sunida, Koko, Abia, and Aparami, Moyevo, Sunida. Ogari, the new Bogu of Shenaibu. Paro, about Ogari, the new Bogu of Shenaibu, the Diawe, Sidaima, Diana, Madawula. Where I Madwana and Arama, the Diaha, Kotananda, Matiari, Nabuja, Jamanero, Wakatia, Lamagado. Nani de Yaha. Kuja ding Ariama Fitibu, so you know, be Ogari din you say an Amapahibu. Ogari din you bogus or a bony baby, the bike live and Nana, the book live and a son and a reaction. You know, maybe I hear Jimmy and Diana, you know, the reaction of shite, Diana, Nayenegoli, a digger, Atoga, we bother than young Ali, Dugu Pianos or a. They are none in a Canadian side beat or shooter. Palaujan and Amanis have an image of who sets him daughter and did it. They are all over the county, no, but I mean, Moye mobile, yes, that they are Suba Miala. It took quite the Valali, Lola, you know, the Karasian Jan or Abbey. Did they allo Ato de Sura, they allo Ato de Ga, a chamber, a dome you are. Nay, mini, melima, gua, muya, dai, masai, majava. Koga, pe, chema. Shuma, yene. Totam, shime, the garagam, shime, nagam, shime, soda, bruma, matina, treja, molo, piachi, koromia, gatri, brana, totama, toare, kale, shu, sare, kale, shu. Now, so, jinji, jinge, abo, ale, son, and yamale, tadika, beat of money. Di ho, kema. Yahana Mapsi Pure, Sonajo, the Tom Mamasi Pure. This one now, but this one now, Yahana, if you thought about the Yahana, if you thought about Bangase. Papi Lule, Zoro, Sonsai and Money, Dabetua. Tio Kima, Ria, take Bora, Tikoma. Money down, Sayan and Madame, Doyen and Madame, Jayan and Madame. Yahana Mapsi Pure, Debbie Missi, Yahana Mapsi Pure, Sonja Missi. The Tibetan loves her. A chain with the Dika beater, the Dika beater, the Dika beater, Shuni, Coco Gole Abbeyade, Coco Go Abbeyade, and about me, Moye Mobile Sunida, Moye Mobile Sunida, Payan, Daddy Ned, to ye, not Pimple on Time Eater, dear Amato Yada, woo, the Bokalina Lione, the Jolina Lione, ah, Bielu Big, Oji, Shiao, Badami, Kana Godego, Badami. Moye mobile de long te long te long te te da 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 ma phaya ne dwe ma yahana ne dwe ma so ja kala ma todda ban le phit nai ne dagara gan le phit nai ne long me lu a sin ne ko ma aw ga a khan shi bo ye ji de ba shi bo ye ji de ka khuna yu o ji le long ne ma wo phin kat ni de You also know, Miami Lawade. The way the Josi de Hajaro, Bo Lawade. Oh, Levin, why young lady Ojara, the Quatapalala, where Lawayade. Did I mean, I told any Yama Mepsi, Horde, any Yama, not any Yama Mepsi, Cook
poca sudane cajaro, laune luale, nenele laula dana bisano ayo. Masudaye Chaji lauleana. Widaka conidamine doda bandide sola sugera o do cavanda danjare, Widaka magia, kudu kamu lola, senajida. Nadega bonito, another vele tea time. ญาติโยมก็ตั้วเลยตาตุณีตาตาวุฒิมาตุยอกพาตุมนาตะเทเดคาไดซอยตุตะเงินจีนตะมียอกพาเนี่ยอ่ะสกาดิเปียวสู่ไอ้นี่ก็ตุ๊ดดอมไม่เสร็จไหนอูโอจีโอเงินเนี่ยแช่เปียวเลยตาบาลงเนี่ยแหละเมยတော့เมียสวาพะย่าจั่วมั้ยแม่เพียงอ่ะพะย่าสู่ได้อตันจ้าได้ก็ปิติได้ผิดพี่တော့โอ้ผู้จินไล่ได้พะย่าอนาตะเวนเนี่ยกบ่าตะไถ่ป่าได้มีผิดล่ะ โมเลนที่ไม่ทราบหมู่ขันธ์กูอ่ะอย่างนี้ถั่วนี่ล่ะโมเลนไม่ทีนี้တော့ตะคาเรเมษวาพญาရှိတဲ့အရာကိုသွားပြီးတော့เมษวาพญาတရားနာလေးချောင်းမဲ့အဲနှစ်ချောင်းမဲ့ရှိတယ်အပိုက်နဲ့ဆိုလေးပိုက်ပဲရှိတယ်နာတပိတ်ဟာဒါလေးခေါ်တာဟိုသူမနာအိမ်ဆုံးသားမလားဒီဦးအဲ့ဒီမှာနေမြတ်စွာဘုရားနဲ့သူရဲ့တည်ပြီးအဲ့မှာသောတာပန်တည်ပြန်လာပဲသူလဲထာဒါကဘုရားနဲ့ထိတ်တိုက်တွေ့ရလို့ ဝိဒါခါကလည်းခொနှစ်နှစ်နဲ့သောတာပန်တည်တယ်အနာတပိန်ကလည်းဘုရားတရားနာရလို့ဟောဘုန်းကြီးတို့မြတ်စွာဘုရားသာသနာတော်မှာပညာအရာမှာဣတရေယမေရှင်သာတိဗုဒ္ဓရာတဆင့်နာရတာဘုရားရှိကဒိုင်တိုင်းနာရတဲ့တရားမဟုတ်ဘူးဘုရားနဲ့တွေ့တာမဟုတ်ဘူးပြေစဝဲကြီးငါးဦးထဲမှာအရှင်အတ္တဇိတဲ့အငယ်ဆုံးကိုတော်လေးအဲ့ဒီကိုတော်လေးနဲ့ဒီရှန်တိစင်သာတိဗုဒ္ဓရာအလောင်းနဲ့သွားတွေ့တဲ့အခါကျတော့ကိ
นาจาภิรตตตปันตกะระกะอนาคายานาဖြစ်ตวาเดปกโกမျိုးหาทุติยะยีโอเนตูเดสาโลပြောยีวิปัสสิติญูปกโกปะปกโกเดนาวตกะตัตติยะปกโกจารอเบตัตติยะตัตติยะยีโอยีกะปะนะโชเวสิเลตုံญูโชละยีโชเวสิ ตองโยโชไล่เยตะโชเวสิเดปกโกโกเนยปกโกเด้ปะปกโกเด้เลอะตุกะรอเตียนาไล่จินไล่เตียนาไล่จินไล่เตียนาไล่จินไล่ฮาลောက်แท้เนี่ยนะตะคาเลจีอ่ะตะโชเวสิดาโอเตียนาไล่จินไล่เตียนาไล่จินไล่เซเนจายินจาเมอะเน 都不一路一打干嘛他带的嘛我够多嘛还是一路一打带的嘛他就叫你操一路要给你要你的他就叫想嘛一路他就变成啥一路去的一打要你的嘛老家那那些是一把撇的把嘛撇的把撇的都说了哇那那都在家人家嘛离在家人家嘛就你看那撇不路你看那撇不他嘛你到他嘛撇不路一路老家的 ครับพระภิกษุจาตาแล้วมีတော့ยีก็ตုံโจตะโชเว้ยสิครับแล้วไอ้เยี้ยจี้ดิเอ้าบ่งี้โตดกาธรรมดิโยคีดิยะได้เฉยเลี้ยหาดิยะตะหลอกขันธากูยีโอจี้เด้โกปารมีโมยีโมบอกค่ะผิดไหนตะหลอกตาผิดตัวผิดไหนตะหลอกตาผิดตัวโมยีดิเมียนดิล้องยะดาตัตตาลี အခုဒီမှာပြန်မှန်းခံပြီးတော့အရေးပြက်ခံပြီးတော့အထုတ်ထားတာတွေအလဟသမဖြစ်ဘူးနောက်ဘုရားရဟန္တာတွေနဲ့တွေ့လို့ဟောလိုက်ရင်လေဘယ်လေတက္ကထာလေးတစ်ပုဒ်လေးနာကြားလာတယ်တွားပြီးနိဗ္ဗာန်ဝင်ပြီဘယ်လောက်ကောင်းဆုံးဆိုတာအေးဒါကြောင့်မို့လို့ဘုန်းကြီးတို့ဒီဟောကျောမှာမဟာသီဝတဲ့မထေကြီးတစ်ပါးရှိတယ်ပရိယတ်ဒီစာပေတွေသင်ရန်ပြီးတော့ တန်ဃာတွေကိုစာပေပို့ချနေတာစာတင်တိုက်ကြီးရဲ့ဗရာဏနာယကဆရာတော်ဖရာကြီးပိဋကတုံးဘုကိုဗျံဗျံကွက်တက်တယ်မနေ့မိုးလင်းလာနဲ့တုံးခေါက်ပြီးတော့ဆွန်းစားပြီးတာနဲ့ဟေးကိုတော်ဒီလာစာချမဲ့တော့ချကိုတော်တအုပ်ဆင်းသွားလိုက်နောက်တစ်ပါးနောက်တအုပ်စုတက်လာတဲ့တန်ဃာ230ယောက်စာချတာပဲပြီးသွားတဲ့နောက်တုံးခေါက်တာပဲတက်လာပြန်တာပဲစာတမ်းမဲ့ကိုတော်တန်းစီပြီးစောင့်နေတာအဲ့ဒီလိုနဲ့ပရိယတ်
ไม่ติดรู้ตะเบ้ก็ล่ะเสียยะเสยอเซงโหเซียนจริงโหติดาเสียก็ปุรุษิสรแล้วตุตะเบ้ตุยะหันน่ะဖြစ်มาตุไม่ติดยะหันน่ะสรยะหันน่ะเจิมมาไม่ติดแต่เนี่ยตั้วပြီးတော့လက်ကိုလေးฉีပြီးတော့ฉีโคก็တော့မဝဇင်းไปอ่ะเลยတပည့်တော်ฉีไปอ่ะทํามาสาวาลีตะวาหลอกตะฉินโลเพียมาอ้าวกว่าเกตัยอ้าเดโลပြောล่ะ မအားဘူးကွာငါမှာစာဝါရီပြည့်တာပဲမနေ့မိုးလင်းနေ့ကတင်လိုက်ရတဲ့စာညနေမိုးချုပ်တဲ့ဒီတဝါမှမအားဘူးဒါပေမဲ့လို့ရှိရင်ရှင်မင်းဟိုဆွမ်းကန်ကြွရင်းနဲ့တပည့်တော်နောက်ကနေရှင်မင်းနောက်ကနေလိုက်ပြီးတော့ရှင်မင်းကရှေ့ကစာဆိုတပည့်တော်နောက်ကလိုက်ဆိုမယ်အဲ့ဒီချိန်မှလည်းဦးဇင်းနေကငါဆွမ်းကန်သွားရင်းနဲ့လည်းငါနောက်ကနေစာဆိုခိုင်းတာစာတင်ခိုင်းတာတွေရှိသေးတယ်စာတင်နေတာတွေရှိသေးတယ
อันนี้ต้องเสียดีมีอาทุฏฐานเลยพ่อยอยอาทุฏฐานหมู่เปลี่ยนๆท่านนั้นก็อาทุฏฐานนอกสุเยไม่ชูดาเลยอันนี้ต้องเสียดีเยไม่ชูดาบ่เล่าได้เลยอันนี้ต้องเสียลงๆเยไม่ชูหรอกเยชูจริงก็ไม่เป็นอันนั้นจริงก็ไม่เป็นหรอกสงฆ์อันตัวเตตริปทานเนี่ยตัวเตสาตริปทานเนี่ยสาเนี่ยไอ้เตตริปทานเนี่ยไอ้เปียวตัวเนี่ยเยชูจริงก็ไม่เป็นหรอก สาดาดาวมาขันนาโกอาหารมีดาวสวีโรตรงนี้อยู่ยี่สาระเอรีเราเปลี่ยนเปลี่ยนท่านนะอาดูดาอันนี้ต้องเสียอาดูดาบามาพี่ดูอันนี้ต้องเสียเลยพี่เลยพี่ก็ตะขาเรื่องงูเชี่ยมาทั่วพี่ดูชงเวชขันงูรอดาอายาปายากูรอดาเอรีสาโรจีโดยเฉพาะดาวเจ้าสาวดีเรื่องนี้สาโรจีก็จีนอยู่นี่เด็ดเป็นมาสาวนี่เลยนั่นทำไมเลยจะว่าสิเลยยกุโซนั่นทำไมเลยก็จีพี่ดูโอ้สาโรจี โอ้ยโอ้วันเนี่ยได้เสียใจมาชงไม่ชาบีงูในไหล่ด่าเตะยามไม่ยาลูเลยที่สระจีตัดดีเปียวมาเปียวลูโซบีโร่เตะเป็นโมวันนี่งูทำปีละงูทำปีโร่ชาโรยี่อ่ะทีน่ะมีอุตมีเลยไม่ใช่เป็นเนี่ยเป็นเนี่ยมีอุตมีแต่ยาบาละเป็นยังไงงูในบาลีโอ้จีที่จีเนี่ยชาวจีงูในเองอะไรตุจีฮะว่าบอกว่าตั้งใจเลยงูในลาบดูเลย แต่เวลามาว่าพี่อ่ะเนี่ยไม่รู้เลยแต่เป็นสาวเลยเนี่ยน่าจะมีว่าพี่อ่ะเฮ้ยเช่นอะไรนะพะลุงงูเลยอะไรนี่เนี่ยอาจารย์เนี่ยใหญ่เลยล่ะทำไมเลยน่าจะมีพยายามจะชิมเลยไม่ใช่บ่าวพี่อ่ะพะลุงงูเลยที่บุรีพี่อ่ะเชื่อพี่อ่ะงูตาด้วยลูกงูยินเดียดูเดียมียามียามันลาลูกจะพี่รู้งูบาลเลยพี่อ่ะงูเลยตียามันลาเหงูเลยสุดาท้อตาไปงูเลยสุดาท้อตางูเลยสุดาบาลเลยพี่น่ะ แล้วไอ้เนี่ยมาจะช่วยอเมริกาไปดูตาดูตมีดูตีเนี่ยมันงูบูล่ะงูราบูเตียวเกาหลีทอดาเก๋ตาตีดูตาเลยสว่างดีเลยกูขานางกูมาเลยอากูดูเสียตัวดีเลยงูราเกาหมูบูเบียดได้ทอดาเจ้างูราแต่ช่วยมันเปล่าทอดาทีเลยกูยังมากูทุกเลยแต่ในเขาเนี่ยชอบเลย อาตีงานอาตีเล่นชินงานอาตีเล่นชินงานอาตีเล่นชินเขาเนี่ยได้เนี่ยสองหิมะดีดูเบียร์ดูว่าสวยอะไรมันรู้ว่าเนี่ยโดยมันรู้ว่าเนี่ยโดยมันรู้ว่าเนี่ยโดยแต่ทอดาดูชิบิโร่แต่ขาเนี่ยงูงูรอแต่ตียาตัวเนี่ยโอ้เข้าตาไปงูนี่เป็นตียาอย่างมันเลยงานที่จะรับไปได้งานงูนี่ละมันเพี้ยชิบมันเพี้ยชิบมันไอ้เรามันงูเว้ยเนี่ยงูเต็มมาเว้ยสวยบิโร่ เอริมาดีว่าไม่ได้ยี่อะไรงูเรียบยันตัวบีโร่เนี่ยนัดเตะจะลาเรียบยี่อะไรก็ลุกขึ้นตกเดินเชลีมีโร่แต่ถ้าเดี๋ยววันนี้ปีนี้ธรรมารีเอริโบงาบานีตัวท้าบีโร่วิบัตินาเดียร์เด็กจะยังจู่ก็อัดเอาไล่ตาแต่ท้ายด้วยมาเวอะไรฮันดังกิเลสตาอัตวะขวายก็คงขันในยานอาบเสียโต บาบูนี่ก้องตัวมาด้วยสายยาวดอกมูเก็บบาบีบีเด็กกาเอริมาดีว่าไม่เที่ยงจังพงศ์ยี่หัวได้สิเดียมีเยี่ยมโมเนหัวใจเจ้าสบิดอดีตเด็กคนนี้สิเดียจะมาบีหัวได้ดอกมาสิเด็กตาจีมาโยกีเดียวหัวได้แต่ก็พี่เปียวละยังได้เลยพี่เล็บพี่ตัวก็เป็นตาดี สะดุมหาดาวเรนนันนัดดูนิวากุสุยาเดตจามินิกาที่อุจิปคมวัฒนุเสนาหน้าบีกาโนตตาจีรินเสนาบีดอแรงูเรียวนะเล่นถึงนอละแรงูจีตะคุโลท่านเนี่ยมาดีว่ามันที่จีกาไม่ได้ไปดูเลยที่บีดอตจามินมาเบียเฮ้ยเป็นเดียร์สาวเบียเลทเอกาอภัยกันนายรัดดีอภัยกันนาวนังกิวลากับบัง เนี่ยตะกงโจมันนัดดีฮะลูบีกูเส้นเนี่ยเปลี่ยวเลยเว้นเนี่ยนี่เจ้าหน้าที่แต่ยามไม่มีพาราลูกแต่เล่ไรกูเลยกูที่แบบก้าวว่าบ้านเลยยี่ว่าเพียบพาลูกผู้เลยเชื่อไหมอ่ะชาวดอกูจะไปดูเสบียมลูกว่าเพียบเนี่ยต้องเสด็จดีเชื่อไหมอ่ะยี่ไม่ชัวชาวมันเสบียเนี่ยยี่ชัวจริงเลยเราไม่เป็นเนี่ยเชื่อไหมอ่ะแต่ยามอัตโตดาจีนอยู่ลุ่นลุ่นแต่ยามอัตโตยังแต่ยามไม่จีนอยู่เลย แต่ยามีเชลาเซบีเลยแต่ยามีดูโยกดีเลยกูพาเราเนี่ยได้เลยเดี๋ยวอาทุนี่ไปดูจีนอยู่เลยเอ้แต่ยามีจีนอยู่เลยนั่นนี่จะอับอับพูดมีดอก
Taji de Jamie se la visita a la serie, bueno, yo quité de galo a un baita. Pero, Madiba me diga, yo le ha, Luruye, anaha, de Jari, nadie, ya maría, sana y una gana, y yo, anana, nelu, yo le haré. Hola, vos, nadie, nadie, ya maría, de Jari, pero bien, ahí, aborda, lo yo miro, chuero, tuero, nato, talito, mucho pure. ตริชวยนั่นตวยนั่นจีนั่นเนี่ยนบีก็นัดตวินัดตาเนี่ยมะคันနိုင်หมดแล้วตั้วๆมาเสบาเนี่ยกวยย่าบาเนี่ยง่าง่าคัดเสบาเลยบ่บ่ผู้พะยาศีพะยาเยตีละเยนั่นตมะรีเยนั่นปัญญาเยนั่นเนี่ยนบีที่เอาโหไล่แต่พี่รอลาบาเลยแต่อย่างบ่รู้ตะพี่รอศีพะยาฉีรอโกเสกวยไปบาพะยาสวยพี่รอเอ้าล่ะกุตุโลจีนโลอนอตตะยีเนี่ยไอ้นี่มาตีวะไม่ทีจีเยฉีรอสวยโกตะจามีจีโกไลปัตตะพี่รอ เยเสบิเด้ดิโหขึ้นมาอันนี้30จาเลยเตียนอัธวะเอริปุคคโลမျိုးกะพ่อยโตเปตะเยเนยปุคคโลอปุคคโลได้แลเนยปุคคโลขอได้นอกแต่กะสะตุฏฐะปุคคโลจาတော့ปะระปะระมะปุคคโลมาปุคคโลได้แลสะตุฏฐะยีโอกะโอได้มาเยศีดะล่ะ ชอบพี่တော့နေတယ်။ဘာရေးမှမကြီး။တစ်ခွက်လောက်လေးလောက်တစ်ဖက်လားလောက်လောင်းနေတယ်အမလေး။ နောက်ဘဝဆိုရင်တော့ရနိုင်တယ်တဲ့ဘယ်ဘဝဆိုရင်ရနိုင်တယ်နောက်ဘဝဆိုရင်တော့ရနိုင်တယ်ဒီဘဝကတော့ဘယ်လိုမှတရားတို့တရားများမရဘူးတဲ့နောက်ဘဝဆိုတာကလည်းအနီးလေးပဲနတ်ပြန်ဆိုတာအဝေးကြီးနောက်ဘဝဆိုတာအနီးလေးနတ်ပြန်ဆိုတာနီးလေးနောက်ဘဝဆိုတာအနီးလေးနတ်ပြန်ကအဝေးကြီးကြံသေးတယ်နောက်ဘဝဆိုတာအနီးလေးအဲ့တော့ဘုန်းကြီးပြောနေတာဒါပြောနေတယ်အထုံချမ်းအထုံချမ်းအထုံချမ်းဒီဘဝမ
ရှိရောနှလုံးကတလုံးကတရားတော်တော်လေးနားနေရဟန္တာဖြစ်တယ်ဆိုတော့တရားတွေနားအောင်လည်းမနေတော့ဘူးအကျင့်နှစ်နာရီသုံးနာရီနားလို့ရှိရင်သောတာပန်တက္ကနာကယန္တာဖြစ်တယ်လေဆိုနှစ်နာရီသုံးနာရီနားကဘောင်းလည်းမနေတော့မဖြစ်တော့ဘူးဆိုတော့တို့ဟာဘာရပရမပုဂ္ဂိုလ်ကနေရပုဂ္ဂိုလ်လားဆိုတာဒီနှမျိုးထဲမှာတစ်မျိုးမျိုးပဲရှိတော့တယ်ဟုတ်တယ်မို့လားကဲဒီတော့ပြောချင်တာကဘေးတတ်တဲ့ရဲ့ဘယ်ကြီး
ကျန်တဲ့အချိန်ကရှုမှတ်မှုအချိန်ပဲကျန်တဲ့အချိန်ကပါတယ်ကရှုမှတ်မှုအချိန်တလို့ရှိရင်24နေ့၄နာရီမှာကထာဗာမရှုမှတ်မိလို့တတိလသွားတာတစ်ချိန်ထပ်တက်လိုက်အောင်ကမရှုမှတ်မိတာတွေကိုထက်လိုက်အောင်တစ်ချိန်ဆိုလို့ရှိရင်တနာကြီးတိုးပေးလိုက်အောင်ပဲဆို၈နာရီဘယ်နှစ်နာရီလဲဟုတ်တယ်မဟုတ်လား၈သုံးနေ့နဲ့24မဟုတ်လား၆နာရီမကြံဘူးလား၆နာရီတော့အဲ့ဒါရှုမှတ်နေတာဆိုတော့ แต่ไอ้ชาวนาอยู่อะไรมีเนเนตัวจีอ๋อสักกันเนี่ยตัวจีอ๋ออเมียนี่กูตัวอสุบ่งนี่อ่ะนี่ล่ะได้อย่างมัดนี่แหละปุ๊กกว่านี่บุ้งโนไปได้กูอ่ะกูเปียวกูอ่ะกูเปียวกูกูอาเปงาปาตมีโมยิโมปอกสุนี่ล่ะสุนี่ล่ะชื่อก็พยายามหน้าจีเนี่ยดิโลไปหมัดตั้วจ๋าอ่ะล่ะเว้ยดิโอนาเตดุขะไปนี่ก็ลุจิยนิพพานเมียนๆยောက်สิยแต่ไม่ลุกลุกก็ไม่อยากดิลุกก็ลุกก็ลุกออกมาผิดเนี่ยตัวจังโหลุ งาสุနေတာပဲလို့ကိုကိုကိုအာပေးပါဥပုံနေဥပုံစောက်တယ်ဟိုးဘာထူးမှလဲဒီတို့ဘုန်းကြီးကြောင့်သွားသီလသွားယူပြီးတော့ညနေပြန်လာတော့လေထမင်းစားတာပဲသွားမနေနဲ့ဟဲ့မဟုတ်ဘူးဘေးတိုင်ဥပုံသီလဆိုတာကာလပရိယန္တသီလအချိန်ပိုင်းပြီးတော့စောက်လို့ရတယ်ဘာပိုင်းပြီးတော့စောက်လို့ရတယ်အဲတနေ့လုံးမရရင်အချိန်ပိုင်းလာစောက်လို့ရတယ်အချိန်ပိုင်းပြီးစောက်လို့ရတယ် တချို့เจ้าတွင်ဥပုပ်တယ်တချို့နေဝဲဥပုပ်တယ်ရှိတယ်တချို့နိုင်ပိုင်းဥပုပ်တယ်ရှိတယ်ရှင်မသီလာတို့ဘာလို့ဆိုတာကိုဘာလို့ဆယ်မလို့ဆိုတာကာလပရိယန္တသီလခေါ်တယ်အချိန်ပိုင်းပြီးတော့စောက်လို့ရတယ်ငါးပါးသီလကတော့အဲ့လိုပိုင်းစောက်လို့မရငါးပါးသီလကတော့လွတ်ခါဖို့ပစိုးခဲ့သူမြင်ရမယ်ဥပုပ်သီလကပိုင်းပြီးတော့စောက်လို့ရတယ်တချို့အဲ့ဒါပြောတာညာတယ်ဒီတော့မနေဝဲဘာသူလက်ကချင်းเจ้าမကြီးပဲ
Masailo aime ke meza kandala nyasin lo shamuya dunabongde asadaka nevasinye Masailo aime ke meza kandala nyasin lo sha mu ya du na bong de a sa da ga ne ba se ye a ma se lo e me ke me se kan de la nya se I do bu ya bong ya ku do vo go ye ญาติกากะตัตวะอเมญนะโตอะเลญาญาวะเสเอเมญเวทีเมญด้วยตาดุขอเสดออเมญอเมญอเมญยุราวุจาวะกงละ อะเมียอะเมียอะเมียยุราหูจาวะกงละอาตุอาตุอาตุอะเมียอะเมียอะเมียยุราหูจา